ຂ້າພະເຈົ້າເປັນນັ້ນ ມັນເອົາເຂົ້າຂີ້ມອດມາຈາກຈີນ. ຄັນແມ່ນໃຫ້ໝູກິນໝູກໍຕາຍ ເອົາໃຫ້ຄົນກິນຄົນກໍຕາຍ. ຂ້າພະເຈົ້າມາລ້າງຂີ້ມອດຫັ້ນນະ. ເຄີຍເຫັນໄໝ ເຂົ້າທີ່ເຂົາຫາເລື່ອງໃສ່ກັນໃນປະເທດໄທວ່າເຂົ້າຕົກໂມກນັ້ນນະ ເຂົ້າໃນສາງນະ ເຂົ້າເຫຼືອໃນສາງມັນຕົກໂມກນັ້ນ ແລ້ວເຂົາຈັບກັນນະ ເຂົ້າຄຸກນະ ທີ່ເຂົາກ່າວຫານາຍົກຍິ່ງລັກເຂົ້າຄຸກນະ ເຂົ້າຕົກໂມກໃສ່ກັນນະ ອັນນັ້ນຍັງດີກວ່ານະ. ແຕ່ເຂົ້າທີ່ມັນເຫຼືອມາສາງໃຫ້ພວກເຮົາກິນນີ້ນະ ເປັນເຂົ້າທີ່ຂີ້ມອດຕົກໂມກ ລ້າງແລ້ວກໍຍັງເໝັນຍັງຂິວ ມາຫຸງໃຫ້ລູກກິນ. ລູກຂ້າພະເຈົ້າລົງທ້ອງ ເຈັບທ້ອງ ທ້ອງໄຂ່ຕາຍ. ຂ້າພະເຈົ້າເອງກໍລອດຕາຍ ພີ່ນ້ອງ. ນີ້ແຫຼະຄວາມທີ່ມັນເຮັດນະ ພີ່ນ້ອງ ປານວ່າສັດວ່າສາວ່າສິ່ງ. ມັນຄຸຍໂມ້. ຄັນແມ່ນປະເທດຈີນນີ້ນະ ເພິ່ນວ່າ ຄັນແມ່ນເຮົາໄປນຳຈີນນີ້ ໂອ້ຍ ອັນສ່ຳລາວເຮົານີ້ ຈີນຍ່ຽວບາດດຽວຖ້ວມໝົດເມືອງສະຫວັນນະເຂດນີ້ນະ ຖ້ວມໝົດວຽງຈັນ ຖ້ວມໝົດປະເທດລາວ ຍ່ຽວ ຈີນຍ່ຽວ ແຕ່ລະຄົນຍ່ຽວນີ້ ເພິ່ນເວົ້າ ເພິ່ນໂຄສະນາເດ້. ເອົ້າ ແລ້ວເປັນຫຍັງລັດຖະບານເຮົາຄືໄປນຳຣັດເຊຍຊັ້ນ? ແຕ່ວ່າພີ່ນ້ອງອ້າຍນ້ອງຫວຽດນາມນີ້ພາໄປນຳຣັດເຊຍແຫຼະ. ເຮົານີ້ດຽວນີ້ຈີນມັນເປັນປະຕິການເດ້. ສະຫາຍເຕີງຊາວຜິງເປັນປະຕິການໄດ໋ ເພິ່ນວ່າ. ແລ້ວມັນກໍພົວພັນກັບປະຕິການໄທໄດ໋ ເພິ່ນວ່າໄດ໋. ເຕີງຊາວຜິງມີການພົວພັນກັບປະຕິການໄທ ເພື່ອຈະຍຶດເອົາແຜ່ນດິນລາວເຮົາ ເພິ່ນວ່າໄດ໋. ອັນນີ້ຄວາມຈິງເດີພີ່ນ້ອງເດີ. ມັນໂຄສະນາ ຂ້າພະເຈົ້າຢູ່ຫັ້ນ. ຂ້າພະເຈົ້າເປັນຮອງຫົວໜ້າພະແນກ. ມີລູກນ້ອງຢູ່ໃນພະແນກຂອງຂ້າພະເຈົ້ານັ້ນເກືອບ 60 ຄົນໄດ໋ພີ່ນ້ອງ. 60 ຄົນເດີ ນາຍໝໍນັ້ນ 60 ຄົນ ຂ້າພະເຈົ້າເປັນຮອງພະແນກ. ແລ້ວມັນວ່າຈັ່ງໃດ? ເຮັດການປະຕິວັດນີ້ເພິ່ນວ່າ ຈີນນີ້ເປັນປະຕິການ ປະຕິການຈີນ ເພິ່ນເວົ້າໄດ໋ ເພິ່ນໂຈມຕີໄດ໋. ປະຕິການຈີນໄດ໋ ໂຄສະນາເປັ່ງໆ ອັນປາກເລີຕາມຊາຍແດນນັ້ນນະ ດ່າໄທລະ ຈັກກະພັດໄທຈັ່ງຊັ້ນຈັ່ງຊີ້ ເພິ່ນດ່າແຕ່ລະມື້ ແຂວນປາກເລີໄວ້ຢູ່ໃນຕົ້ນໄມ້ ໃນເສົາໄຟຟ້າ ດ່າຂ້າມຝັ່ງໄທ. ພີ່ນ້ອງຄົນໄທພາກອີສານ ພີ່ນ້ອງຄົນໄທໜອງຄາຍ ເຄີຍຈຳໄດ້ໄໝ? ເຄີຍໄດ້ຍິນບໍ່? ມີຜູ້ໃດໄດ້ຍິນບໍ່? ວ່າຄວາມຈິງຫຼືບໍ່ຄວາມຈິງ? ລຸງສັນທະລາຫາເວົ້າຫຼືບໍ່ລະ? ນະ ຂ້ອຍຍອມຮັບວ່າ ເພິ່ນໄດ໋ ທ້າວວົງສະຫວັນເພິ່ນນະ ແສງຄຳຫົງເພິ່ນ ຂ້ອຍຍອມຮັບວ່າ ຍອມຮັບວ່າເລີຍວ່າພັກຄອມມິວນິດ ບໍ່ວ່າຊິແມ່ນປະເທດໃດກະເກັ່ງ ເຮັດໄດ້ທຸກຢ່າງເດັດຂາດເດັດດ່ຽວ ຊະນະທຸກຢ່າງ. ໂອ້ຍ ບັກຜີປອບເອີຍ ຕາມຶງຊ່າງບອດ ຕາມຶງຊ່າງຫູໜວກແທ້ນໍ ມຶງຊ່າງໂງ່ຊ່າງຈ້າແທ້ນໍ. ຄັນເຮັດໄດ້ທຸກຢ່າງນັ້ນນະ ຄັນໄປເມືອງໄທບັດຄ້ານເຂົ້າໄປຂໍເງິນ ຂໍຢືມເງິນ ຄ້ານເຂົ້າໄປໄດ໋ ຄັນໄປເມືອງໄທນະ ກະລຸງນີ້ແຫຼະ 74 ປີນັ້ນ ໄປຖາມເດີ້ ຄ້ານເຂົ້າໄປ ຄັນໄປເມືອງໄທນະ ແລ້ວກໍເອົາຄົນລາວນີ້ໄປເຮັດງານເມືອງໄທ ເພາະວ່າຢາກໄດ້ເງິນກິນ. ແຕ່ກ່ອນ 1975 ຄົນໄທມາຂໍເຮັດວຽກຢູ່ເມືອງລາວ. ປະເທດລາວຈະເລີນຫຼືບໍ່ຈະເລີນກໍຄິດເອົາ. ວຽງຈັນນະ ລົດແອອັດໃນວຽງຈັນນະ ສວນກັນຄືເສັ້ນເຂົ້າປຸ້ນ. ວຽງຈັນໃດ໋ ຊິຂ້າມທາງນີ້ຕ້ອງມີຕຳຫຼວດຊ່ອຍໄດ໋ ຈັ່ງຂ້າມໄດ້ໄດ໋. ທັງມໍເຕີໄຊ ທັງລົດໃຫຍ່ ລົດຈັກ ເປັນວຶ້ນໆ ວຽງຈັນນັ້ນນະ. ມີໄຟແດງກ່ອນໝູ່. ໜອງຄາຍກໍບໍ່ທັນມີໄຟແດງ. ອຸດອນກໍບໍ່ທັນມີໄຟແດງ. ລາວເຮົາມີໄຟແດງກ່ອນແລ້ວ ເປັນຕົວຢ່າງ ໜຶ່ງ ສອງ ສາມ ແລ້ວ ກຳລັງເລີ່ມຕໍ່ໄປ. ພໍດີພວກຫ່ານີ້ມາຕັດກ່ອນ. ໄຟແດງລາວມີກ່ອນໝູ່ເດີ ພີ່ນ້ອງເດີ. ໜອງຄາຍໄມ່ທັນມີ ອຸດອນໄມ່ທັນມີນະ. ຂ້າພະເຈົ້າໄປເບິ່ງເບິດແລ້ວ. ນີ້ ເຫັນໃນຄລິບແມ່ນບໍ່? ແລ້ວເງິນກີບ 250 ກີບຕໍ່ 1 ໂດລາ. ດຽວນີ້ 20,000 ກີບຕໍ່ 1 ໂດລາ. ອະໄລດີຂຶ້ນຫຼືລົບລົງ? ກໍດູເອົາຊິ ວົງສະຫວັນມີສະໝອງຢູ່ບໍ່? ຄັນຄວາຍມັນກໍຍັງຮູ້ເລົ່າຮູ້ຮາມເດ້ ວົງສະຫວັນ. ຊິປິດບັງປານໃດ ກໍປິດໄດ້ແຕ່ວົງສະຫວັນນີ້ແຫຼະ. ແຕ່ກ່ອນຫັ້ນນະ ເຈົ້າວ່າບໍ່ດີ, ຄ່າຄອງຊີບຂອງຄົນກໍດູເອົາທີ່ຄ່າເງິນນັ້ນແຫຼະ. ເບິ່ງເອົາເດີ. 1 ໂດລາຕໍ່ 250 ກີບ. ດຽວນີ້ 1 ໂດລາຕໍ່ 20,000 ກີບແມ່ນບໍ່? ຫຼື 20 ກວ່າພັນກີບແມ່ນບໍ່? ຫື? ເຫັນບໍ່? 1 ໂດລາຕໍ່ 20,000 ກີບ. ອັນໃດດີກວ່າກັນ? ອັນໃດບໍ່ດີກວ່າກັນ? ເງິນແຕ່ກ່ອນ ເງິນວຽງຈັນ 10,000 ກີບ ຊື້ຄຳໄດ້ 2 ສະຫຼຶງ. ນ້ອງລັດດາວອນ ຊື້ຄຳໄດ້ 2 ສະຫຼຶງ. ແມ່ນຫຼືບໍ່ແມ່ນ? ສະໄໝພໍ່ສະໄໝແມ່ເຮົາ ຊື້ຄຳໄດ້ 2 ສະຫຼຶງ. ປາກົດວ່າບາດໜຶ່ງ ບາດໜຶ່ງນີ້ 14,000 ກີບ ປະມານນັ້ນແຫຼະ. ເງິນໃດ? ດຽວນີ້ 10,000 ກີບ ຊື້ໄດ້ກະປູກັບຫອຍ, ຊື້ໄດ້ຜັກກ້ານຈອງມັດໜຶ່ງ. ແມ່ນບໍ່ນ້ອງຈັນທະວີ? ຊື້ໄດ້ຜັກກ້ານຈອງມັດໜຶ່ງ. ກໍໃຫ້ເບິ່ງເອົານັ້ນແຫຼ້ວ, ຊິວ່າຖືກຫຼືວ່າຜິດ ກະໃຊ້ສະໝອງຄິດແດ່. ໃຊ້ສະໝອງຄິດແດ່. ຄົນລາວເມື່ອກ່ອນໄມ່ໄດ້ໄປທຳງານໃຫ້ໃຄ, ໄມ່ຍອມກຽດ. ຄົນລາວນີ້ມີກຽດເດີ ເມື່ອກ່ອນ, ດຽວນີ້ບໍ່ມີດອກ. ຂາຍຫຍັງກໍຂາຍ. ເຫັນອີນາງໜຶ່ງໄຫ້ ໄຫ້ໄດ້ຜົວເຖົ້າ, ພໍ່ແມ່ບັງຄັບໃຫ້ເອົາ. ແລະເຫັນອີຕາໜຶ່ງອາຍຸ 70 ແລ້ວ ເອົາເດັກນ້ອຍ 14 ປີມາກອດໂຊຢູ່ຫັ້ນນະ. ເດັກນ້ອຍມັນກໍບໍ່ຮູ້ຫຍັງເນາະ, ໃສ່ສິ້ນ ໃສ່ສິ້ນເກືອບບໍ່ທັນຫັດເປັນນະ, ໃສ່ສິ້ນນະ ເອົາມາລົງໂຊ. ຂ້າພະເຈົ້າກໍປິດຕາໄວ້ໜ້ອຍໜຶ່ງ ເພື່ອວ່າບໍ່ຢາກເຫັນ. ຖ້າຢູ່ໃນຕ່າງປະເທດເຂົາຟ້ອງອີຕາທຳນີ້ນະ, ອີຕາທຳສະໄໝກ່ອນ ຂະໜາດເດັກນ້ອຍ 18 ປີແລ້ວ 20 ປີແລ້ວ ໄປເປັນໂສເພນີໃນນິວຢອກຫັ້ນນະ, ເຂົາຍັງ 70 ປີແລ້ວ ເຂົາຍັງຊິຟ້ອງອີຕາທຳຢູ່, ຄິດເອົາ. ໃຫ້ຄິດເອົາ. ອັນນີ້ເດັກນ້ອຍ 14 ປີ ເມືອງລາວພາກັນເຫີ, ຜູ້ຊາຍລາວກໍພາກັນເຫີ, ຄົນເຈັກຄົນຈີນເຂົາມາຊື້ແບບຊິເອົາລູກຫຼານໂຕໄປຂົ່ມເຫງຢູ່ເມືອງຈີນ ທີ່ໂຕເອງໄປນຳເບິ່ງບໍ່ໄດ້. ນັ້ນແຫຼະ. ແລ້ວຜູ້ຊາຍລາວກໍເປັນໂງ່ເຂົາເຫງົາບໍ່ປັນຍາອີກ, ບັດໂຕເອງຢາກໄດ້ເມຍ ບໍ່ມີປັນຍາ, ກາຍໄປໄດ້ແມ່ຮ້າງ. ບໍ່ແມ່ນວ່າແມ່ຮ້າງບໍ່ດີ, ບໍ່ແມ່ນ. ກາຍໄປໄດ້ ແປວ່າເປັນເສດເຫຼືອຂອງຈີນມາແລ້ວ, ເປັນເສດເຫຼືອຂອງແກວມາແລ້ວ, ເປັນເສດເຫຼືອຂອງເຖົ້າແກ່ມາແລ້ວ, ໂຕເອງຢາກໄດ້ເປັນເມຍ. ຄິດເອົາ. ອັນນີ້ໄມ່ໃຊ່ຈະມີເຈດຕະນົງຈະໄປວ່າແມ່ຮ້າງບໍ່ດີນະ, ແຄ່ຄຳປຽບທຽບ ປຽບເປີຍ ອະທິບາຍໃຫ້ຮູ້ ໃຫ້ເຂົ້າໃຈ. 10,000 ກີບເງິນຝາກລົດເດີລຸງ. ໄດ້ແຕ່ຄ່າຝາກລົດ 10,000 ກີບ. ແຕ່ກ່ອນ 10,000 ກີບ ຊື້ຄຳໄດ້ເກືອບບາດໜຶ່ງນະ. ໃຫ້ເຂົາ ໃຫ້ຄິດເອົາຄຸນເຈົ້າ. ແລ້ວທີ່ວ່າໄປ ເມື່ອກ່ອນນະ ຄ່າຄອງຊີບນະ ໃຫ້ເຈົ້າໄລ່ເອົາແດ່ແມ 1 ບາດຕໍ່ 25 ກີບເນາະ. ໃຫ້ຄິດເອົາ. ມີຫຼາຍພໍ່ແມ່ບັງຄັບໃຫ້ເອົາ ມີຢູ່ທຸກແຂວງ ແມ່ນຂາຍລູກໂຕເອງກິນ ເພາະວ່າມັນທຸກມັນຍາກ ເຮົາຮູ້ຢູ່. ມີໝູ່ຂ້າພະເຈົ້າເມືອແຕ່ມົງເຣຍນີ້ ເມືອແຕ່ການາດານີ້ນະ ເມືອກໍໄປຫາສ່ຽວເນາະ ໄປຢາມສ່ຽວ ສ່ຽວວິງວອນໃຫ້ເອົາລູກສາວຫຼ້າມັນ ມາສອນໃຫ້ຂ້າພະເຈົ້າຟັງ. ສ່ຽວຂອງລາວນະ ສ່ຽວ ເອົາລູກກູນີ້ໄປເປັນເມຍມຶງແດ່ ມຶງປະເມຍມາໃໝ່ໆນະ ເອົາມັນວິດທຸກວິດຍາກແດ່ວ່າຊັ້ນ. ເອົາລູກສ່ຽວຫັ້ນນະ ອາຍຸມີແຕ່ 20 ປີ ສ່ຳພໍ່ກັບລູກແຫຼະ ເອົາເງິນໃຫ້ 1000 ດອນ ເຮັດຜູກຄໍຕໍ່ແຂນໃຫ້ ເອົາ 1000 ດອນໄປ ເຫັນບໍ່ລະ? ນີ້ແຫຼະ ມັນເປັນຈັ່ງຊັ້ນແຫຼະ. ຂະໜາດລຸ້ນ 70 ແລ້ວໃດ໋ພີ່ນ້ອງ 70 ເມືອລາວ. ຄັນຫຼໍ່ສຳລັບລຸງນີ້ ບາ ບໍ່ແມ່ນຂີ້ໂມ້ໃດ໋ ມັນຊິບໍ່ເປັນຝູງພຸ້ນບໍ? ໝູ່ຂ້າພະເຈົ້າກໍບໍ່ໄດ້ພຽວແບບຄືຂ້າພະເຈົ້ານີ້ໃດ໋. ແຕ່ວ່າປານນັ້ນເຂົາຍັງມອບລູກສາວໃຫ້ ຍ້ອນເງິນແມ່ນບໍ່? ອຳນາດເງິນ. ນີ້ແຫຼະຄວາມຈິງ. ຄົນເຮົາຄັນບໍ່ທຸກບໍ່ຍາກນະ ຕັ້ງແຕ່ກ່ອນແມ່ນຈອນ ໄປເມືອງໄທ ເງິນກີບໄປໃຊ້ດ້ວຍໄດ້ທົ່ວປະເທດໄທ ບໍ່ເຫັນຜູ້ໃດວ່າບໍ່ເອົາເງິນກີບ ເອົາເບິດ. ປະຢູນວ່າ 70 ເຊິ່ງໄດ້ຢູ່ວ່າຊັ້ນ. ບໍ່ແລ້ວ. ປະຢູນຖາມເດ້ ຢ່າໄປບອກ ກະເບິ່ງໜ້າເບິ່ງຕາເອົາຫັ້ນແຫຼະເນາະ ພີ່ນ້ອງເນາະ. ອັນນີ້ແຫຼະຄວາມຈິງພີ່ນ້ອງ. ໃຫ້ຄິດເອົາພີ່ນ້ອງ ວ່າຂ້າພະເຈົ້າເວົ້າຄວາມຈິງແລ້ວ. ນາຍວົງສະຫວັນນີ້ ເຈົ້າຮຽນໜັງສືຮອດຫ້ອງໃດຫວາ? ຂ້ອຍຢາກຖາມເຈົ້ານີ້ ເຈົ້າມີຄວາມຮູ້ຂະໜາດໃດ? ເຈົ້າໄດ້ມາເຫັນຕ່າງປະເທດແລ້ວບໍ່? ຫຶ? ມີເງິນມາຕ່າງປະເທດຢູ່ບໍ່? ຂໍມາຕ່າງປະເທດຕິ. ປ້າຍັງສວຍຢູ່ໃດ໋ ທອນເອີຍ. ແຕ່ງງານກັນມາຈັກປີແລ້ວນີ້? 52 ປີແລ້ວໃດ໋ ແຕ່ງງານກັນມານີ້ໃດ໋. ໃຫ້ຄິດເອົາ ພວກເຈົ້າ ເວົ້າຄວາມຈິງເດີ້. ແລ້ວພວກເຈົ້າປຽບເປີຍບໍ່ໄດ້ຫວາ? ເບິ່ງຄືນບໍ່ໄດ້ຫວາ? ມັນວ່າຮຽນຈົບຈາກຣັດເຊຍ ບໍ່ແມ່ນດອກ. ຄົນຈົບຈາກຣັດເຊຍບໍ່ໄດ້ມາຂາຍຖ່ານດອກ. ແມ່ນບໍ່? ມາພາເມຍຂາຍຖ່ານ ຕັ້ງບໍລິສັດຮັບຊື້ຖ່ານ ແຕ່ເພິ່ນບໍ່ໄດ້ໃສ່ຊື່ເພິ່ນເອງດອກ ເພິ່ນໃສ່ຊື່ເມຍ. ເພິ່ນວົງສະຫວັນນີ້ໄດ້ໃສ່ຊື່ເມຍ ຂ້າພະເຈົ້າໄປເຫັນເບິດແລ້ວແຫຼະ. ຂອບໃຈທອນ ຄັນເຈົ້າວ່າປ້າຍັງສວຍຢູ່ນີ້ ລາວຊິດີໃຈເດ້ ລາວຟັງຢູ່ເດ້. ລາວຍ່ຽງຫູຟັງຢູ່ເດີ້ ປ້າລາວຢູ່ຂ້າງຫ້ອງນີ້ເດ້. ມື້ນີ້ຊ່ວງໃກ້ຊິຮອດປີໃໝ່ແລ້ວເນາະ. ນີ້ຄວາມຈິງພີ່ນ້ອງ ມັນຊິກົບເກື່ອນບິດເບືອນປານໃດກໍຕາມ ມັນຊິຕົວະປານໃດກໍຕາມ. ສະບາຍດີທ່ານຜູ້ເງິນ ເປັນຫົວໜ້າຂາຍຖ່ານນັ້ນແຫຼະ. ຕົວະປານໃດກໍຕາມພີ່ນ້ອງ ມັນຕົວະບໍ່ໄດ້ດອກ ເພາະວ່າອັນຂອງເນົ່າເໝັນແຫຼະ ລະບອບອັນນີ້ເນົ່າເໝັນໝົດແລ້ວ. ມັນເນົ່າເໝັນເບິດແລ້ວ. ແຕ່ຕົວະ ຄົນໝູ່ຂ້າພະເຈົ້າທີ່ຍັງມີຊີວິດໃນລາວນະ ທີ່ເຂົາບໍ່ໄດ້ອຳນາດແລ້ວ ເຂົາເຫັນ ເຂົາກໍເຂົ້າໃຈ ແຕ່ວ່າເຂົາຈຳໃຈຕ້ອງຢູ່ ເພາະວ່າມັນກະເທີນແລ້ວ. ອາຍຸ 70 ປາຍແລ້ວ ຊິໜີກໍບໍ່ໄດ້ ຊິໄປກໍບໍ່ດີແລ້ວ ຕົກ ຄິດຜິດແລ້ວ. ຄິດຜິດແລ້ວ. ສະໜັບສະໜູນພວກນີ້ນັ້ນ ຄິດຜິດແລ້ວ. ບໍ່ເປັນຫຍັງ ບໍ່ເປັນຫຍັງ. ມັນຊິມີການປ່ຽນແປງຢູ່ດອກ. ໂລກນີ້ບໍ່ໄດ້ຕາບອດຫູໜວກດອກ. ໂລກນີ້ບໍ່ໄດ້ມືດຢູ່ເລື້ອຍ. ມັນກະຊິມີແຈ້ງ ມັນກະຊິມີມືດ. ໄປຮຽນຕັ້ງວ່າ 6 ປີມາຢູ່ນຳລັດ ຖືກເທົ່ານີ້ວ່າເປັນພໍ່ຄ້າຖ່ານ. ເອົ້າ ເຮັດຫຍັງ ເຮັດນຳລັດນະ ໄດ້ຫຍັງໜ້າທີ່ນັ້ນນະ? ຮະ? ເຈົ້າກໍບອກຄວາມຈິງຕິ ເຮັດຫຍັງ? ໄປຮຽນ